Welcome back to our new vlogs. ତ ଆପଣମାନେ କେନ୍ତି ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ହି ଭଲରେ ଥିବେ। ନାଇଁ। ଆଉ ଆମେ ବି ବହୁତ ଭଲରେ ଅଛୁ। ଓକେ। ଆଉ ଏବେ ହେଲାନ ସକାଳ 8। ତ ଆମେ ଆଜି ଗୁଟେ ଜାଗାକେ ଯାଉଛୁ। କେନ୍ ଜାଗାକେ ଯାଉଛୁ ସେଟା ଆଗକେ ଦେଖିଲେ ଜାଣିପାରବେ। यार, ये कितनी औसम है यार। ତ ଏବେ ଇନେ ମୋର୍ ସ୍ତ୍ରୀ ରେଡି ହଉଛନ୍। ଘଣ୍ଟାଟେ ହେଲାନ ରେଡି ହଉଛନ୍, ସକାଳ 5 ବଜେ ଉଠିକିରି। ତାଙ୍କର ଏବ୍ ତକ୍ ବି ନୁହେଁ ସରବାର, ତାହେଲେ କାଁ କରୁଛନ୍ ଯେ? ତ ଆପଣମାନଙ୍କ ସାଙ୍ଗରେ ବି ଏମିତି ହଉଛେ କେଁ? ନାଇଁ। ଆପଣଙ୍କ ଗାର୍ଲଫ୍ରେଣ୍ଡ ହଉ କି ଆପଣଙ୍କ ୱାଇଫ ବି ହଉନ୍, ଏମିତି ଟାଇମ୍ କରସନ୍? କାରଣ ଯଦି ଅର୍ଜେଣ୍ଟ କାମରେ ବାହାରିକି ଯିବାର ଥିବା, ଏମିତି ଟାଇମ୍ କରସନ୍? ଯଦି ଟାଇମ୍ କରୁଛନ୍ ବୋଲେ ମତେ ବି କମେଣ୍ଟ କରି କହୁନ୍, ତ ମୋର ବି ଜାନବା ଟିକେ ହକ୍ ଅଛି ଯେ ଆପଣଙ୍କର ବି ଏମିତି ଘଟୁଛେ କି କାଣା, ଯେ କମେଣ୍ଟ କରି ନିହାତି କହିବେ। ଆଉ ମୁଇଁ ଗଲି ଝାଡ଼ା ଝୁଡ଼ି ଯାଇକି, ମୁଇଁ ଅଧା ଘଣ୍ଟା, 6ଟାରେ ଉଠିଲି, 6ଟାରେ ଉଠିକି ମୁଇଁ ଝାଡ଼ା ପଦା ଯାଇକି ଗାଧା ଫାଧା କରିକି ମୁଇଁ ଅଧା ଘଣ୍ଟାରେ ମୋର ସବୁ କାମ ଖତମ ହେଲା। କିନ୍ତୁ ଟୁକଲି ମା'ଙ୍କ ଗୁଟେ ସିକ୍ରେଟ ଏମିତି କାଣା ରହିଛି ତାଙ୍କର ଯେ ବାବୁ, ଘଣ୍ଟା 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 ପୁରା ଲେଟ୍ କରସନ୍। ଓକେ, ବାହାର ଜଲ୍ଦି। ହ୍ୟାଲୋ। ବାହାର। ହଁ, ରଖ, ଏନେ ରଖ। ସବୁ ଧରତେ ହେବ ସବୁ। ତ ଠିକ୍ ଅଛେ, ଭିଡିଓରେ ବନେ ରୁହନ୍। ତ ସେମାନେ ଏବେ ଫାଇନାଲି ବାହାରିକି ରେଡି ହେଇଗଲେନ। ତାଙ୍କର ଦେଖିପାରବ ଗେଟଅପ୍ ଦେଖ, ଗୁଟେ ପିନ୍ଧିରେ ଅଲଗା ଡ୍ରେସ୍, ଏବେ ପୁଣି ଆଉ ଗୁଟେ ଡ୍ରେସ୍ ପୁଣି ଚେଞ୍ଜ କରିଦେଲେ ବୋଲେ ଭାବ, ଟୁକଲି ମାନଙ୍କର କେତେ ସଉକ। ଗୁଟେ ଡ୍ରେସ୍ ପିନ୍ଧି ସାରିଲା ପରେ ଆଉ ଗୁଟେ ଡ୍ରେସ୍ ପୁଣି ସାଙ୍ଗେ ସାଙ୍ଗେ ପିନ୍ଧିଦେଲେ। ତ ଠିକ୍ ଅଛେ, ଏବେ ଆମେ ଚାଲନୁ, ବାହାରି ବୁହୁରି ରେଡି ହେଇଗଲୁ, ଏବେ ଆମେ ଯାଉଛୁ, ତ ବାଟରେ ଦେଖା ହେମା। ତ ଆମେ ଏଇଠି ପହଞ୍ଚି ଯାଇଛୁ, ଏବେ ଅଧା ବାଟରେ ଆସିକି ଟିକେ ରେଷ୍ଟ ନେଇଛୁ। 40 କିଲୋମିଟର ସଫର କଲା ପରେ ପୁରା ଥକି ଯାଇଛୁ। ହେଲମେଟ ଲଗେଇକି ମୋର ଅବସ୍ଥାରେ କିଛି ନାହିଁ ନା। ତାହାକୁ ବି ଦେଖୁଥିବ, ତାଙ୍କର ଅବସ୍ଥା। ଏବେ ଟିକେ ଉଢ଼ିନି ଦେଇଛନ୍ ଭିଡିଓ କରିବୁ ବୋଲିକି। ଅବସ୍ଥା ପୁରା ତାଙ୍କର ପୁରା ସାଂଘାତିକ ତାଙ୍କର। ପୁରା ବହୁତ ସୁନସାନ ଜାଗା, ପୁରା ସବୁ ଚାରିଆଡ଼େ ପୁରା ଫାଙ୍କା ପୁରା, ଆଉ ବହୁତ ପୁରା ସୁନ୍ଦର ଏରିଆ ପୁରା, ପୁରା ବଢ଼ିଆ ଲାଗୁଛି, ପୁରା ମସ୍ତ ଲାଗୁଛି ପୁରା। ହଉ, ଠିକ୍ ଅଛି, ଚାଲ ଦେଖା ହେମା ଆମେ ଫେରିଲା ପରେ। ଆଉ ଏବେ ଆମେ ଅଧା ବାଟକୁ ପହଞ୍ଚି ଯାଇଛୁ, ପାଖାପାଖି ହେଇଗଲୁନ, ଆର୍ କମ୍ ବାଟ ଅଛେ। ରାସ୍ତା ତ ଏବେ ସୁନସାନ ଅଛେ ପୁରା। ହଁ, ଲକ୍ଷ୍ୟ କର, ବ୍ୟାଗ୍ ଧରି ଯାଉଛୁ, କିନ୍ତୁ ମୁଇଁ ହେଲମେଟ ନାଇଁ ଲଗେଇ, ହେଲେ ହେଲମେଟ ଲଗେଇଛେ ସେମାନେ। ବାଟରେ ଗଲା ବେଳକେ ନଦୀଟା ପଡୁଛେ, ବାଘ ନଦୀ, ତେର ନଦୀ ଯେ। ଦେଖ, ଡଙ୍ଗାରେ ହେବେ। ହଁ ପରେ, ଦେଖ, ଡଙ୍ଗାରେ ପୁରା। ଯାଉଛନ୍ ହେବେ ଡଙ୍ଗାରେ। ବହୁତରେ ପୁରା ପାଣି ପୁରା। ହଁ। ଡଙ୍ଗାରେ ଯାଉଛନ୍ ନାଇଁ? ଏପଟେ ବି ପାଣି। ଏଟା ସାଲକି ନଦୀଟା କି କାଣା ଯେ? ସାଲକି ନଦୀ। ଏଟା ନଦୀଟା ପରେ ନଦୀ ଦେଖ ନାଇଁ, ସେ ନଦୀ। ଓକେ। ଏଟା କେତେ ହେଲାଣି? ଅଛି? 3-4 ଫୁଟର ଏତେ ବଡ଼, ଭଗବାନ। ଭିଡିଓ କରୁ ହେଲେ ତିଆରି ନା ପାରେ। ଆଉ ଏଇଟା ଆମର ନୂଆ ବ୍ରିଜ୍ ତିଆରି ହଉଛି। ଟ୍ରେନ୍ ଯିବା। ହଁ, ଟ୍ରେନ୍ ତ ଯିବା, ବ୍ରିଜ୍ ତ ତିଆରି ହଉଛି, ଟ୍ରେନ୍ ତ ଯିବା ଲାଗି। ତା ତଳ ପଟେ ବସ୍ ଯିବ। ଆଉ ଏମାନେ ତାଙ୍କର ନାନୀ ଆନିକି ବୋଇଲେ ଏତେ ଖୁସି ଅଛନ୍, ଖୁସିରେ ସେମାନେ କୁହନି, କାଣା ନି କାଣା କିଣିବି, ଇଟା କିଣିବି, ସେଟା କିଣିବି, ସେଟା କିଣିବି। ଆଡ଼େ ପକେଟରେ ପଇସା ନାହିଁ। କାଁ କର୍ମା ଭାଇ କୁହ, ପଇସା ଥିଲେ ତ। ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ସ୍ୱାଗତ କରୁଛେ ଆଉ ଗୁଟେ ଦିନକେ। ଆଉ ଆମେ ଆଡ଼େ ଆସିଥିଲୁ ମୋର୍ ସଡୁ ଘରକି। ଆସଲା ବାଟରେ ଆଜି ଗୁଟେ ବ୍ରିଜ୍ ପଡୁଛେ, ଗୁଟେ ବ୍ରିଜ୍ ଯେନ୍ଟା ଆମର୍ ପାଖରେ ଅଛେ ସେଟା। ଆମେ ଦେଖି ଆସିଛୁ ସେଟା। ଆସଲା ବେଳକେ ବାଟରେ ପଇଲା, ଦେଖନୁ ଟିକେ, ବୁଲି ଆସିଲୁ ଟିକେ। ଆଡ଼େ ଆସିଛନ୍ ମୋର୍ ସ୍ତ୍ରୀ ଆଉ ଏଇଟା ମୋର୍ ପୁଅ। ବୁଲି ଆସିଛୁ ଏଇଟା। ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆଉ ଆମେ ବି ତ ବହୁତ ଭଲରେ ଅଛୁ। ଆଉ ଏଇଟା ଆମର୍ ଦିଦି ଘରକେ ଆସିଥିଲୁ। ଆସଲା ବେଲେ ବାଟରେ ଗୁଟେ ଏଇଟା ଶଗୁଡ଼ା ଡ୍ୟାମ୍, ଯେନ୍ତା କି ହୀରାକୁଦ ପରି ଦିଶୁଛେ। ପୁରା ହୀରାକୁଦ ଭଳିଆ ପୁରା ଡିଟୋ। ବହୁତରେ ପୁରା ପାଣି ଅଛି ପୁରା। ବହୁତରେ ପୁରା ପାଣି। ଆଉ ଏପଟେ ଗେଟ୍ ଖୋଲିଛି ଏପଟେ ପାଖରେ। ଗେଟ୍ ଏଇଟା ଏମିତି ପଡ଼ିଛି। ଆଉ ଦେଖିପାରୁଥିବ ଆଉ ଗୋଟେ ଜିନିଷ, ମୋ ଘର ଆଉ ଗୋଟେ। ଆଇଥିଲ ବାପା ତମେ ବୁଲି? ଆଇଥିଲ କେବେ ବୁଲି? ଆଁ? ଆଇଥିଲ ବୁଲି? ଆଇଥିଲ ବୁଲି? କେବେ ଆଇଥିଲ? ବାପା ସାଙ୍ଗେ ଆଇଥିଲି। ଆଇଥିଲ? କେତେ ପାଣି ଦେଖ, ଭିଉଟା ପୁରା ଏକ ନମ୍ବର ଲାଗୁଛି ଦେଖ, ଏଟା ପୁରା ଏକ ନମ୍ବର, ପୁରା ମସ୍ତ ଭିଉ ପୁରା ଆସୁଛି। ଆଉ ଏପଟେ ଗାଡ଼ି ଆମର ଥୁଆ ଯାଇଛି। ଏପଟ ସାଇଡ୍ରେ ବି ଦେଖିଦଉନ୍, ଭିଉଟା ପୁରା ଏକ ନମ୍ବର। ହଉ ଚାଲ, ଆମେ ଦେଖିଦେବା, ଏଠି ଫଟୋ ସୁଟ୍ ଟିକେ କରିଦେବା। ଆଉ ରିମିକ୍ସ ଗୋଟେ ରିଲ୍ ଗୋଟେ ତିଆରି, ରିଲ୍ ଗୋଟେ ତିଆରି ଦେଖା ଆମା। ଗଛରେ ମାଙ୍କଡ଼ କି କାଇନା ଗୋଟେ ଅଛି ଦେଖାଯାଉଛି ଆପଣଙ୍କୁ, ସାୟଦ ଦେଖା ନାଇଁ ଯାଉଥିବା। ଏଇ ଗଛରେ ପାନି ଭିତରେ ଅଛି, କାଁ ଗୋଟେ ଅଛି ଥିଲା ବାଗିର ଲାଗୁଛି। ତ ସାଙ୍ଗମାନେ, କାଲି ଆପଣଙ୍କୁ ଗୋଟେ କଥା କହିବା ଲାଗି, ଦେଖେଇବା ଲାଗି ଭୁଲି ଯାଇଥିନୁ। ତ ସେଟା ହଉଛି ଆମର ସଡୁ ଘରକେ ଆମେ କାଲି ଯାଇଥିନୁ, ତାଙ୍କ ଦିଦି ଘରକେ ଯାଇଥିନୁ, ଦେଖିପାରୁଥିବେ। ତ ଦେଖେଇବା ଲାଗି ସବୁ ଭୁଲି ନାଇଁ ଯାଇଛି ଯେ ଟିକେ ଆମକୁ ଟିକେ ସେନେ ଅଫସୋସ ଟିକେ ଲାଗଲା। ଆଉ କହିମୁ କାଣି, ଏନ ଆମର ଭିଉଟା ଟିକେ ଦେଖିଦିଅ ଟିକେ। ଏଇଟା ଆମର ସଡୁ ଘର ଆସିଲା ବାଟରେ। ଇନର ଭିଉଟା ଦେଖିଦିଅ, କେତେ ମସ୍ତ ଲାଗୁଛି ନଜାରାଟା, ବ୍ୟୁଟିଫୁଲ ଲାଗୁଛି ବି। ତ ପଛର ଭିଡ଼ିଓରେ ଆମର ବହୁତ ସାରା ପ୍ୟାର ଆଉ ସପୋର୍ଟ ଦେଇଥିବାରୁ ଆପଣମାନଙ୍କୁ ଦିଲ୍ ସେ ଧନ୍ୟବାଦ ଦଉଛୁ। ଧନ୍ୟବାଦ ବି ଜଣେଇ ଦିଅ ଟିକେ। ସେଥିଲାଗି ଦିଲ୍ ସେ ତାଙ୍କ ତରଫରୁ ମୁଇଁ ବି କହିଦେବି, ବହୁତ ସାରା ସପୋର୍ଟ କରୁଥିବାରୁ ଆମକୁ ଦିଲ୍ ସେ ଧନ୍ୟବାଦ ଦଉଛି, ହେଲା। ହଁ ସାଙ୍ଗମାନେ, ଆମେ ଯଦି ପଛର ଭିଡ଼ିଓ ଦେଖି ନାଇଁ ଥିଲେ ଡେସ୍କ୍ରିପସନରେ ଲିଙ୍କ୍ ଅଛି, ଦେଖିଦେବେ ଯାଇକି, ଆଉ ଏଣ୍ଡ ସ୍କ୍ରିନ୍ରେ ବି ଲଗେଇ ଦେଇଥିମୁ, ଯାଇକି ଦେଖି ପକେଇବେ, ବହୁତ ହି ମସ୍ତ ହେଇଛେ। ଆଉ ହଁ, ଏତିକିରେ ଆମର ବ୍ଲଗ୍ଟା ଏଣ୍ଡ କରୁଛୁ। ଯଦି ଭିଡ଼ିଓଟା ଭଲ ଥିଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ନିହାତି କରିବେ। ଲାଇକ୍ ଗୋଟେ କରିବେ କହିଦିଅ। ଲାଇକ୍ କରିଦେବ। ବଡ଼ ପାଟିରେ ଟିକେ କୁହ। ଲାଇକ୍ କରିଦେବ। ହଉ ସାଙ୍ଗମାନେ, ସେମାନେ କହିଲେ ଲାଇକ୍ଟେ କରିଦେବ, ନିହାତି ଲାଇକ୍ଟେ କରିଦେବେ।